ታው። ለትቅረብ ስእለትየ ኀቤከ እግዚኦ ወበከመ ቃልከ አለብወኒ። ትብጻሕ አስተብቍዖትየ ቅድሜከ እግዚኦ ወበከመ ቃልከ አድኅነኒ። ጐሥዐ ከናፍርየ ስብሐቲከ እስመ ምህርከኒ ኵነኔከ። ነበበ ልሳንየ ቃለከ እስመ ጽድቅ ኵሉ ትእዛዝከ። ይኩነኒ የማንከ ከመ ያድኅነኒ እስመ ትእዛዘከ አፍቀርኩ። አፍቀርኩ አድኅኖተከ እግዚኦ ወሕግከሰ ተመሃርየ ውእቱ። ትሕይወኒ ነፍስየ ወእሴብሐከ ወይርድአኒ ኵነኔ ዚአከ። ተረሳይኩ ከመ በግዕ ዘተገድፈ፣ ኅሥሦ ለገብርከ እስመ ትእዛዘከ ኢረሳዕኩ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።